ແມ່ນເລື່ອງຈິງບໍ່ພີ່ນ້ອງເລື່ອງນີ້? ມາເບິ່ງນຳກັນເລີຍນີ້. ไม่เชื่อนะคะว่าเราจะเดินทางมาถึงจุดที่เศรษฐกิจไทยโตต่ำกว่ากัมพูชา แม้กระทั่งประเทศลาว ก่อนหน้านี้เราอาจจะเห็นข่าวที่หลายองค์กรระหว่างประเทศออกมาประเมินว่าเศรษฐกิจไทยเนี่ยโตรั้งท้ายอาเซียน ล่าสุดกองทุนการเงินระหว่างประเทศหรือ IMF ประเมินว่าเศรษฐกิจไทยโตต่ำที่สุดในอาเซียน ຍັງບໍ່ຈົບ ບັກລາວໃຕ້ ມຶງມາຟັງຕໍ່. ທີຫຼັງ ຖ້າມຶງບໍ່ຢາກໃຫ້ຄົນອື່ນເຂົາໄປດູຖູກປະເທດມຶງ ເຂົາໄປພູດເຖິງປະເທດມຶງໃນທາງບໍ່ດີ ມຶງກໍເລີກພູດ ເລີກຫຍິບເອົາປະເດັນຂອງປະເທດອື່ນມາເປັນຄອນເທັນໃນຊ່ອງຂອງມຶງ. ມຶງຢາກເຮັດ ມຶງຢາກສ້າງຄອນເທັນອີ່ຫຍັງຂອງມຶງ ມຶງກໍສ້າງໄປ. ມຶງຊິສ້າງເລື່ອງການເມືອງ ມຶງຊິວິຈານເລື່ອງການເມືອງ ມຶງກໍວິຈານໃນສ່ວນຂອງໂຕມຶງເອງ. ມຶງບໍ່ຕ້ອງຫຍິບເອົາເລື່ອງຂອງປະເທດອື່ນຂຶ້ນມາເວົ້າ. ຂະໜາດມຶງຍັງບໍ່ມັກໃຫ້ຄົນອື່ນໄປວິຈານປະເທດມຶງ ມຶງກໍຢ່າໄປວິຈານປະເທດອື່ນ ຢ່າໄປແຊະປະເທດອື່ນເຂົາ. ຖ້າມຶງເຮັດເລື່ອງຂອງມຶງຢູ່ ບໍ່ມີຄົນປະເທດໃດ ຫຼືຄົນໄທຄົນໃດທີ່ຊິເຂົ້າໄປດ່າມຶງ ເຂົ້າໄປດູຖູກປະເທດມຶງ ຖ້າມຶງບໍ່ໄປຈຸດປະເດັນນີ້ຂຶ້ນມາ. ຄລິບທີ່ມຶງເອົາມາລົງ ຄລິບທີ່ມຶງເອົາມາແປະ ມັນມີທີ່ຄົນທີ່ພໍໃຈ ແລະຄົນທີ່ບໍ່ພໍໃຈ ແລະກູເປັນຄົນໜຶ່ງທີ່ບໍ່ພໍໃຈທີ່ມຶງເຮັດແບບນີ້. ໃນຖານະທີ່ກູເປັນຄົນໄທ ກູກໍຢາກອອກມາຕອບໂຕ້ວ່າມຶງເຮັດໄປເພື່ອຫຍັງ. ທີຫຼັງ ຖ້າມຶງບໍ່ຢາກໃຫ້ເຂົາດູຖູກປະເທດມຶງ ໃຫ້ມຶງເຮັດຄລິບຂອງມຶງໄປ. ມຶງເຮັດໄປເລີຍຂອງມຶງ ແຕ່ຢ່າໄປພາດພິງປະເທດອື່ນ. ເລື່ອງນີ້ມັນເປັນເລື່ອງລະອຽດອ່ອນ ແລະອີກຢ່າງໜຶ່ງ ມັນບໍ່ແມ່ນເລື່ອງຫຍັງຂອງມຶງ ບໍ່ແມ່ນທຸລະກົງການຫຍັງຂອງມຶງ. ທີຫຼັງ ຖ້າມຶງມີສະໝອງ ມຶງບໍ່ຢາກໃຫ້ເຂົາດູຖູກປະເທດມຶງ ບໍ່ຢາກໃຫ້ເຂົາດູຖູກມຶງ ຢ່າໄປພູດເຖິງປະເທດອື່ນເຂົາ. ເລີກເສືອກແລ້ວຊີວິດຊິດີຂຶ້ນ ກູຂໍແນະນຳ. ເປັນຈັ່ງໃດນະຮະ ແສບບໍ່ນະຮະ ເຈັບບໍ່ນະຮະ? ກ່ອນອື່ນຕ້ອງຂໍອະນຸຍາດຄລິບວິດີໂອນ້ອງສາວນຳເດີນະຄັບ. ຄືບ່າວໂບເອງເຫັນໃນຫຼາຍຄລິບນະຮະ ໜຸ່ມລາວຄົນນີ້ນະ ຈະເປັນລາວໃສກໍບໍ່ຮູ້ເນາະ ຄອຍທີ່ຈະຈັບປະເດັນເລື່ອງຂອງຄົນໄທນະ ທີ່ເອົາມາຊ້ຳເຕີມນະຮະ. ບໍ່ຮູ້ວ່າເຂົາເປັນຄົນລູກເຄິ່ງຂະເໝນບໍ່ເນາະ. ເວົ້າເລື່ອງການເຕີບໂຕຂອງ GDP ເພິ່ນບອກວ່າໄທເນີ້ຍຕ່ຳສຸດໃນອາຊຽນວ່າຊັ້ນນະຮະ. ຢ່າໄປເບິ່ງນະ ຢ່າໄປເບິ່ງຕົວເລກຂອງຂະໜາດ ໃຫ້ເບິ່ງຂະໜາດຂອງເຈົ້າຂອງທຸລະກິດນະ ໄທວ່າເປັນເຈົ້າຂອງທຸລະກິດນະ. ຢ່າງເຊັ່ນໃນຫວຽດນາມນະ ມັນກໍຫຼາຍກວ່າ ເຊັ່ນອາຫານ ຄ້າປີກ ຄ່າສົ່ງວັດສະດຸກໍ່ສ້າງນະ ການລົງທຶນຢ່າງຍາວນານນະ. ສ່ວນສົມມຸດວ່ານະ ຂະໜາດລາວມີຂະໜາດເສດຖະກິດ 200 ນະ ໂຕ 7% ນະ ມັນກໍໄດ້ແຄ່ 14% ນະ ແຕ່ໄທນະ ມີຂະໜາດເສດຖະກິດເປັນໝື່ນນະ ເປັນໝື່ນ ໂຕ 1.5 ນະ ໄດ້ 150. ລອງປຽບທຽບເບິ່ງວ່າຄວາມສຳຄັນນະຮະ ຕ້ອງດູແລຄົນນະຮະ ທີ່ໜີໄພສົງຄາມ ແລະ ຄົນທີ່ເຂົ້າມາທຳງານໃນໄທ ຊຶ່ງນອກຈາກການລ້ຽງເບິ່ງປາກທ້ອງນະຮະ ຍັງຕ້ອງສົ່ງເງິນກັບບ້ານໃຫ້ຄອບຄົວອີກດ້ວຍເດ້. GDP ນະ ໂຕໜ້ອຍກວ່າຫຼາຍປະເທດ ແຕ່ມູນຄ່າມັນມາກກວ່າທຽບກັບຫວຽດນາມນະ ຄວາມໂຕໄທນະ ແຕ່ມູນຄ່າ GDP ເຄິ່ງຕໍ່ເຄິ່ງ ໄທ 18 ລ້ານລ້ານນະຮະ ແຕ່ຫວຽດນາມໂຕມາກກວ່າໄທ ມູນຄ່າ 10 ລ້ານເທົ່ານັ້ນເອງເດ້. ຊຶ່ງນະ ໜຸ່ມລາວຄົນນີ້ນະ ເພິ່ນອອກມາເວົ້ານະ ເຈີນ້ອງສາວໄທເນາະ ອອກມາຊັດນະຮະ. ເພາະສະນັ້ນນະ ເຮົາຢາກບອກວ່າ ເກງໃຈໄທ ຫຼືວ່າເບິ່ງແດ່ວ່າໄທເນີ້ຍຊ່ອຍລາວຂະໜາດໃດນະ. ເພາະສະນັ້ນ ການທີ່ເຮົາຫຍິບຍົກເລື່ອງນີ້ມາເວົ້ານະ ມັນເປັນເລື່ອງຂອງຄວາມທີ່ສ້າງນະຮະ ສ້າງຄວາມບໍ່ດີນະ ສ້າງຄວາມເຮັດໃຫ້ໄທເນີ້ຍເບິ່ງເຮົາເນີ້ຍເປັນລົບເນາະ. ເພາະວ່າໄທກັບລາວນີ້ເພິ່ນກໍໄປມາຫາສູ່ກັນເດ້. ລັດຖະບານໄທໄປຫາລັດຖະບານລາວ ລັດຖະບານລາວມາເຢືອນລັດຖະບານໄທ ຊຶ່ງໄທກັບລາວນີ້ມີຄວາມສຳພັນທີ່ດີຕໍ່ກັນຢູ່ແລ້ວນະ. ຖ້າບໍ່ມັກໄທນະ ກະຢູ່ຊື່ໆ. ເພາະເປັນຫຍັງວະເນີ້ຍ ໄທເນີ້ຍ ແຮງງານລາວເຮົາທີ່ໄປງານຢູ່ປະເທດໄທນີ້ຫຼາຍອີ່ຫຼີເດ້. ໂດຍສະເພາະນະ ແຮງງານລາວທີ່ເພິ່ນມາ ເພິ່ນກໍໄດ້ຈາກປະເທດໄທຫຼາຍ. ເພາະສະນັ້ນ ເຈົ້ານະບໍ່ເຄີຍມາໄທ ເພາະສະນັ້ນເຈົ້າຢາກເຮັດຄລິບວິດີໂອນີ້ໄປເລື້ອຍໆກໍແລ້ວແຕ່ເຈົ້ານະ. ເຈົ້າຊິຮູ້ວ່າລະບົບໄທເປັນຈັ່ງໃດ ລອງເບິ່ງນະ. ຢາກລອງດີກັບລະບົບໄທກໍລອງເບິ່ງນະ. ບໍ່ນະ ຂ້ອຍບໍ່ເຕືອນເຈົ້າວ່າໃຫ້ເຈົ້າຢຸດນະ ແຕ່ໃຫ້ເຈົ້າຄຳນຶງເຖິງຄວາມສຳພັນ ຫຼືວ່າແຮງງານລາວທີ່ເຮັດງານໃນປະເທດໄທ. ໃຫ້ເຈົ້າຄິດເບິ່ງວ່າໄທນີ້ຊ່ອຍເຫຼືອລາວມີອີ່ຫຍັງແດ່ ໃຫ້ເຈົ້າຫຍິບຍົກຂຶ້ນມາເບິ່ງ. ບໍ່ແມ່ນວ່າເຈົ້າຊິມາເວົ້າເພື່ອເອົານະຮະ ເອົາໃຈຂະເໝນນະ. ເບິ່ງຄວາມຖືກຕ້ອງ ເບິ່ງຂໍ້ມູນສາກ່ອນນະຮະ. ວັນນີ້ນະຄັບ ມາເຮັດແບບນີ້ນະ ສົ່ງຜົນນະຮະ ໃຫ້ກັບແຮງງານລາວທີ່ເຮັດງານໃນປະເທດໄທ ໄທຈະມອງວ່າລາວເຮົານີ້ເປັນຈັ່ງໃດ. ເພາະສະນັ້ນ ຖ້າເຈົ້າບໍ່ຢູ່ຊື່ໆກໍບໍ່ເປັນຫຍັງ ແຕ່ເຈົ້າຕ້ອງລອງຮັບລົດທົວຂອງໄທທີ່ຈະໄປລົງເຈົ້າ ແລະ ໄທຈະໄປສອນເຈົ້າໃນເລື່ອງລາວຂອງ GDP ວ່າມັນຈະເປັນຈັ່ງໃດ. ຈະບອກວ່າການເຕີບໂຕຂອງເຈົ້ານະ ເຕີບໂຕເທົ່າໃດຈັ່ງຊິທັນໄທ. ໃຫ້ລອງປຽບທຽບເບິ່ງວ່າເສດຖະກິດນະ ກັບຄ່າຄອງຊີບ ໄອ້ຕົວ GDP ນະ ຄົນໄທເພິ່ນຮູ້ດີຢູ່ແລ້ວວ່າເຕີບໂຕເທົ່າໃດ ຂະຫຍາຍໂຕເທົ່າໃດ ແລະ ລາວເຕີບໂຕເທົ່າໃດ ຊິທຽບໄທໄດ້ບໍ່ນະ? ການທີ່ຈະບອກວ່າແຊງໄທນີ້ ໂອ້ໂຫ ມັນຕ້ອງເບິ່ງຈິດໃຈກ່ອນເດ້ ຈິດໃຈ ແລະ ການພັດທະນາ ແລະ ຄວາມເສຍສະຫຼະຂອງຜູ້ຄົນທີ່ຢູ່ໃນຊາດນະ ວ່າຈະແຊງໜ້າໄທ. ຜົມຕໍ່ໃຫ້ກ່ອນ ຕໍ່ໃຫ້ເລີຍເນາະ. ວັນນີ້ນະ ຜົມກໍຢາກຈະມາໃຫ້ເຫັນຄລິບວິດີໂອນີ້ ເພາະສະນັ້ນ ຖ້າເກີດວ່າມີຄົນໄປເອົາທົວໄປລົງ ຢ່າມາໂກດ ຢ່າມາຄຽດກັນແລ້ວກັນເນາະ. ຢ່າມອງວ່າເຮົານີ້ເຂົ້າຂ້າງໄທ ກັບກາຍເປັນຄົນທີ່ບໍ່ຮັກຊາດ. ຢ່າໄປໂຍງແບບນັ້ນນະ. ໃຫ້ເບິ່ງຄວາມຖືກຕ້ອງ ໃຫ້ເບິ່ງຄວາມສຳພັນ. ລັດຖະບານລາວເພິ່ນກໍບອກແລ້ວວ່າ ຄວາມສຳພັນລາວກັບໄທນະ ມັນເປັນຄວາມສຳພັນທີ່ບອກໄດ້ເລີຍວ່າ ຖ້າມີການກະທົບກະທັ່ງກັນ ຈະຈົບລົງດ້ວຍການເຈລະຈາກັນເທົ່ານັ້ນ ຈະບໍ່ມີການໃຊ້ກຳລັງຕໍ່ກັນແຕ່ພຽງຢ່າງໃດນະ. ສາວໄທລາວກໍບອກແລ້ວ ຢ່າມາວິຈານປະເທດອື່ນນະ ໃຫ້ເບິ່ງດີໆ ບໍ່ມັກກໍໃຫ້ໄປຫຍິບຍົກເລື່ອງອື່ນມາເວົ້ານະ ເພາະວ່າມັນຈະກະທົບເຖິງແຮງງານລາວທີ່ເຮັດງານໃນປະເທດໄທ. ມື້ນີ້ເຈົ້າມັກຂະເໝນ ໃຈເຈົ້າໄປທາງຂະເໝນ ກະບໍ່ມີໃຜວ່າເຈົ້າ. ເພາະສະນັ້ນ ໃຫ້ເຈົ້າເຈາະຈົງສະເພາະຕົວເຈົ້າເອງ ເຈົ້າຢ່າເໝົາລວມເນາະ ແລະ ເຈົ້າຢ່າມາຕຳໜິເວລາເຂົາໄປວິຈານເຈົ້າ. ຖ້າເຈົ້າຄິດວ່າປະຊາທິປະໄຕນະ ຖ້າເຂົາເວົ້ານີ້ມັນໜັກເດ້ ຖ້າເຂົາເວົ້າເຂົາວິຈານເຈົ້າ ມັນໜັກແຮງຍິ່ງກວ່າໜັກເດ້. ເພາະສະນັ້ນ ຕຽມຕົວຮັບທົວໃຫ້ໄດ້ເນາະ. ຂ້ອຍເອງກໍບໍ່ໄດ້ຄຽດເນາະ ບໍ່ໄດ້ຄຽດວ່າສາວໄທເພິ່ນມາຕຳໜິ ຫຼືວ່າເພິ່ນມາວິຈານນະ ມັນເປັນສິ່ງທີ່ເພິ່ນເວົ້າມັນຖືກຕ້ອງແລ້ວ. ເຮົາຈົ່ງຈຽມໂຕນະ ເຮົາອາໄສໄທອີ່ຫຼີນະ ເຮົາອາໄສໄທອີ່ຫຼີ ແລະກະໄທຊ່ອຍເຫຼືອລາວອີ່ຫຼີ. ເພາະສະນັ້ນ ມື້ນີ້ຄລິບວິດີໂອນີ້ ຂ້ອຍບໍ່ໄດ້ມາຕ້ອງການໃຫ້ເຈົ້າຢຸດ. ເຈົ້າຢາກທ້າທາຍກັບລະບົບ ເຈົ້າລອງເບິ່ງ ລອງເບິ່ງກັນແລ້ວກັນເນາະ. ເພາະສະນັ້ນ ເຊື່ອໄດ້ວ່າແຮງງານລາວເຮົາທີ່ເຮັດງານໃນປະເທດໄທ ຫຼາຍຕໍ່ຫຼາຍຄົນອາດຈະເຫັນຄລິບວິດີໂອນີ້ແລ້ວອາດຈະຜິດຫວັງ ຜິດຫວັງກັບຄຳເວົ້າຂອງເຈົ້າທີ່ເຈົ້າອອກມາເໝືອນປະກາດນະ ປະກາດຄວາມເປັນປໍລະປັກກໍແລ້ວກັນເນາະ ກັບຄົນໄທ. ເຈົ້າບອກວ່າ ລາວ ກຳປູເຈຍ ຫວຽດນາມ ອ້າຍນ້ອງກັນນະຮະ. ເຂົາເຄີຍນັບເຈົ້າເປັນອ້າຍນ້ອງຢູ່ບໍ່ ແລະ ເຈົ້າເຄີຍໄດ້ອີ່ຫຍັງຈາກປະເທດເຂົາ? ຈະມາລອງເບິ່ງຕົວເລກຂອງແຮງງານລາວທີ່ສົ່ງເງິນໄປບ້ານນະ ເຮັດງານຢູ່ປະເທດໄທ ທີ່ເຂົາສົ່ງເງິນໄປບ້ານ ແລະ ເຂົາມາຣີວິວນະ ສິ່ງທີ່ເຂົາໄດ້ຈາກປະເທດໄທ ແລະ ເຂົາຣີວິວຄວາມອົບອຸ່ນ ຄວາມຮັກທີ່ຄົນໄທມີໃຫ້ຕໍ່ເຂົານະ. ເພາະສະນັ້ນນະ ຂ້ອຍເອງກໍຖືວ່າເຫັນຄລິບເຈົ້າ ຂ້ອຍກໍຊ່ອຍສົ່ງຕໍ່ກໍແລ້ວກັນເນາະ. ເຈົ້າໝັ້ນໃຈໃນຄລິບວ່າເຈົ້າເຮັດຄລິບອອກມາແລ້ວເນາະ ຈະມີຄົນໄປແຍກແຍະຄລິບເຈົ້ານະຮະ. ເຈົ້າເຮັດຖືກຕ້ອງແລ້ວ ເຈົ້າກໍລອງເບິ່ງນະ. ເພາະສະນັ້ນ ຂ້ອຍເອງກໍຖືວ່າຜິດຫວັງ ແລະ ຂ້ອຍຮູ້ສຶກວ່າຍອມຮັບຄຳຕິຊົມຂອງຄົນໄທເນາະ ແລະ ກະຢາກໃຫ້ຄົນໄທເພິ່ນເອງແຍກແຍະເນາະ ເພາະວ່າຄົນໄທເອງກໍເປັນຄົນທີ່ແຍກແຍະນະ ເພາະວ່າຄົນໄທເອງກໍເປັນຄົນທີ່ຮັກຄົນລາວນະ. ແຕ່ເມື່ອເພິ່ນເຫັນຄລິບນີ້ ເພິ່ນອາດຈະຜິດຫວັງເນາະ. ກະຂໍໃຫ້ເຈົ້າຍອມຮັບກັບສິ່ງທີ່ເຈົ້າເຮັດຂຶ້ນກັນແລ້ວກັນ ແລະ ຂ້ອຍຈະບອກຢ້ຳອີກເທື່ອໜຶ່ງວ່າ ຂ້ອຍຈະບໍ່ມາເຕືອນເຈົ້າໃຫ້ເຈົ້າຢຸດ ໃຫ້ເຈົ້າເຮັດອອກມາຫຼາຍໆນະ ຄລິບເຈົ້າອອກມາຂາຍໜ້າເຈົ້າເອງ ແລະ ລົດທົວຈະໄປລົງຫາເຈົ້າເນາະ. ຄລິບວິດີໂອນີ້ນະຮະ ຝາກຄົນໄທຄອມເມັນກັນແລ້ວກັນນະວ່າ GDP ທີ່ມັນເຕີບໂຕ ຖ້າປຽບທຽບແລ້ວ ມັນທັນໄທຢູ່ບໍ່ເນາະ? ຊ່ອຍຄອມເມັນກັນແລ້ວກັນ.